ตุ๊ยอ่ะเจ๋มมาเสียเลยเปียงเลยเปียงเจ๋งได้เลยมาเลยมาหนีได้ติล่ะโหป่าเลยแม่มาเอ้แม่มาเฉิงสู่ว่างาอุตว่าเยจี้ซ้อมมาเลยครับเด้งาด้วยไอ้นู้นสู่ว่าดีจักกว่าเดมาดีตะดิ้งโหโหแม่ปู่เด้ดีโหตะดิ้งโหดีปู่เอ้อ้าวเจ้านี่เหมียวหวนกวาดูงารู้ไอ้ตะดิ้งเป้ตะดิ้งอยู่เลยไม่รู้เลยอ่ะลูกชิง เจ้าว่าเอาไหมติล่ะเอาเนี่ยเนี่ยเนี่ยเฮ้พ่อมามามาโกยแน่แม่สิโกยแน่แม่สิฮะโกยแน่แม่สิตีเจ้าขึ้นมาตวางดูอ๋อไม่สิหึแหละโกยเอาไหมติล่ะแหละโอ้ว่าลิงโหตะนี่อ่ะเลยนายเยตะคู่มาโกแค่แน่แม่ซู้โตตุ่ยเลยติล่ะฮะบ่บ่เปียวเลยบ่บ่เปียวเลยดันแม่ ตุ้มย่านายสรแล้วไม่เปล่าหรอกบ่เจ้าหลุดมาหิมาเอ้เปล่าแม่สกาวตุ้มย่านานองจิมาพี่สุมาอะตบ่พี่ก็ไม่เปล่าหรอกบ่รู้เจ้าสิอ้านาเสียบ่ตะบะดีลูกกูเปล่าอ้าวกูเลยจ้ะเปล่าคุณเนี่ยล่ะไหนเยตะคู่ตุ้ยไอ้นายมาแต่ๆซะๆกูแค่เนี่ยมายซุเนี่ยตั้วตุ้ยเลยเปล่าไอ้บ่ได้เลยเปล่าเลยไม่เปล่าหรอกตูรู้เปล่าไอ้นายเยชิงเปล่าดีล่ะเมีย ไอ้นายเยชิงเปล่าดีล่ะเมียฮะเลยนายเนี่ยไม่สั่นบุอ๋อไม่ได้เปล่าเลยไม่ได้เปล่าเลยนี่เวงว่าหรอไม่ได้เปล่าเลยไม่รู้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 ไม่ร
င်မပြီးဘူးရမ်းပြီးရပ်ပါဗောအဲ့ဒါဗျာအေးအဲ့ဒီလေအဲ့နာရေးရှင်ကိုအဲ့မဆိုးကြီးကတော့ပြောတယ်သိလားနဲ့မင်းမေိုးတဲ့ငါတို့ကတဲ့အရင်ချစ်တာတဲ့မင်းမေိုးငါတို့ချစ်တော်တဲ့မင်းမေယာလည်းငါတို့ရဲ့အမေပါပဲဩဆုံးသွားတဲ့အမေသူတို့အမေလိုပဲအေးမင်းမေိုးလည်းတရက်ကွက်လုံးကချစ်ကြတယ်ဆိုတော့မင်းမေယာလည်းတရက်ကွက်လုံးရဲ့အမေပါပဲဩဆုံးသွားတဲ့အမေကိုတရက်ကွက်လုံးရဲ့အမေလိုပဲဟုတ်ပါတော့ပြောလားဟုတ်ပါပြောတယ်တိလာသူတို့ကလေဒါမျိုးတွေသိရမဟုတ်ဘူးတဲ့ပြောလည်းမပြောဘူးဟာလူဘဝလည်းဟောင်းမယ်ဒီကလေပြောတာဒီတော့မပြောချင်တာကြာပြီပြောတတ်တော့လို့ဟိုဘေးတက်အောင်လုပ်ပါလေလူမှုရေးကိုနားမလည်ဘူးလို့သူတို့ကငါတို့ပြောလိုက်တာပေါ့ဟာဒါတွေကနေအဲ့ဒါကျွန်တော်မခံနိုင်တာပေါ့ငါရေးဆိုတာလူမှုရေးပဲလေဟုတ်တယ်လေဒါကိုရေးတော့မသိတော့ဘူးလူမွေးနားမလည်ဘူးသူတို့ပြောလိုက်ကြပါဦးဟာဟုတ်ပါတော့လူမွေးလည်းငါတို့အင်တာနားလေတာအေးဒီငါတို့မခံနဲ့ပတ်စလို့မခံနဲ့တိလာသူတို့ပြန်လို့ပြန်ဟောတိုက်တိုက်ဆိုင်တိုင်းဟာရှိပြင်းကြည့်လေအေးကိုဗီရာရဲ့မိန်းမလေးဒီနေ့မနေ့ပဲသုံးသွားတယ်ကိုဗီရာမိန်းမသုံးသွားပြီသုံးသွားဟာအိမ်မှာဓာရင်တစ်ခုပေါ်လာပြီအတော်မိန်းမဖြစ်ပါဘူးဟာဆောင်းမိန်းမသာတင်လို့ရပြီဟာဒါပဲဒါတော့ပြောတောင်းနေမယ်ဟုတ်တယ်လာလာလာသာတင်လို့ရပြီရှင်လည်းရှောက်ပြောနေကြမှာပြီတခြားနားမထောင်မနဲ့ဟုတ်ပါပြီငါတို့မှလူမရှိတာအဲ့ဒီလူရှိတယ်တိလာအေးကိုဘဲအိမ်ကဥမိုးဒီနဲ့ဒီဘက်အိမ်ကဒေါ်အေးမင်းတို့ရဲ့အလှပေါ့ဥမိုးဒီနဲ့ဒေါ်အေးမင်းတို့ရဲ့အလှဟုတ်တယ်ဟုတ်ပြာဒီနေ့ကိုသူတို့ညောဆုံးတခါလေးလူမလာတနေတော့ကိုလူမဘယ်ချိန်လူမတော့သူတို့အချိန်ကလည်းတစ်ချိန်နဲ့နော်ဘယ်ချိန်မနေ့9နာရီကနေ17နာရီထိတဲ့9နာရီကနေ17ဟုတ်တယ်ဗျိုင်နဲ့လူမဟောဗျိုင်နဲ့လူမပေါ့အဲ့တော့ငါတို့လင်မယားတော့ဟိုကလူခွတ်တုတ်ဒီမှာလူခွတ်တုတ်ခွတ်တုတ်လို့ရောက်ပြီဟုတ်တယ်တမလည်းခွတ်တုတ်ချင်လားကြာပြီအိမ်မှာဘာစကားပြောရလဲဘာခွတ်တုတ်ချင်တာလဲအမဟုတ်ဘူးလေရှင်းရမယ်ဟိုဘက်အိမ်နဲ့ဒီဘက်အိမ်အလှခွစားမယ်ဆိုတမလည်းခွစားမယ်ရှင်းစကားတိုင်းလိုက်ပြီးရောင်းတာပေါ့ရှင်းရလဲဘာလျှောက်တွင်းနေမှလည်းမသိဘူးဒီဟုတ်တော့လေဟုတ်ပါလားအဲ့ဒါငါတက်တာတော့ဘာလဲရှင်းဘာစားဘာကပြောနေဟောဟုတ်ဘူးလေညာလေခွတ်တုတ်တယ်ဆိုတော့ငါတို့ဟိုဘက်အိမ်ခွတ်လို့ဒီဘက်ခွတ်လို့ခွတ်လို့တာမကောင်းဘူးလေအော်ကဲအော်ရှင်းအလှအိမ်ကလိုက်စားမယ်လို့ထင်နေလို့မလားအေးဘောမင်းမအဲ့လိုခွတ်တုတ်တယ်ဆိုတဲ့စကားကိုအရန်အရန်မပြောနဲ့ဟာဘာဖြစ်လို့လဲရက်ခွတ်တဲ့လူတွေကလေငေါ့อ๋อตัดตาไล่เดบ่เนาะยีตาโคเดอะลงมะชิอไก่มะชิงาเอลุเทนทัวมาบ่แม่มาโอ้ชินแล้วเลยชอบพี่ต้วยเนี่ยเปียนมาพี่แกอะคู่เฉิงชิโดไอ้อลุกิส่าโหชินเนี่ยจมเนี่ยยกกว่าแท้มาชอบเปียวแม่เลยอ้าดริดูดิหึเด้อ้าวอะคู่เฉิงมันไหนชิพี่เด้อแฮ้กูมาคนละนายชิเด้อคนละนายชิเด้อชอบเปียวล้วยะเด้อตะบินเพ่มุอะฉิ2นายน้องยะเด้อหึเด้อเนาะเนาะแกงารู้ลิมยาเนี่ยไอ้อลุกูงารู้ตาวินจองลงไล่จองโอเคต้อมเลยI'm sorry.